سلام تنهای سلنی که ایتالیا ارتوکس تار بیت کریسیان تلویزیون در جیت سگای توی میکرب لاتشو زینا بیت کریسیان نو کزینا چوگا دیا کاملا لمسرات نی ابراچون کویو. به واشنگتن نا کبابی و هاگر سبکاتی اجراتی و منفس کردوس نام را فکردوسان کردستار سیما بیت کریسیان به ایتالیا ارتوکس تار بیت کریسیان یه مگنایی ابزوان اغلقلو سرچ در جیت بیه سامنت لولت کنات. لآن دساعت کسلاسا دگی که آیه میکویی بهره تبباتیت سنیه منفسای مرها قبر لماسترالف یا ایر ساعت مگاراتی سم منت فیرما تکایده. سم منتو یتفت سماو بچو ابونه ماتیوس یه مگنانی ابزوان اگلگلو سرجی درجیت نه یسو کتونگیل نه هاریاوی تلکو ممریایی بلای حالا فیلیکا پاپاس بسامین امریکا بادر رگوت هاریاوی گوینیت بسامین امریکا لمیگینیو ها گر سبکت نه ادبارات باکر ربوت تری مسرد بچو ابونه فانویل یوانشنچن نه کواویو ها گر سبکت لیکا پاپاس فکاد باکر ربوتی یاکینو یه مگنانی ابزوان سرجی تاگلگلو درجیت وان نه سراس کیاج لیکا مایمران فانچاو میچه به فیرما سنسراتو لی بادر رگوت سنگگر یا ایر ساعت ما گاراتو علاما میدیاو یا اولو مرتروکساویان مگلگیا به مونو نو بلوال لیلاو هنن اوتسورس آدرگن ویم یا ایر ساعت ستن اندن سارا کادر رگون مکنیاتو چوست وان نو نوچو یه مجمع مریاو یه بیتا کرسیان یه ملاو یه ایتو ارتروکساوی رو بیتا کرسیان کاناتن نامی منان میدیانو بهاجر استم کاغر روش میالن و یه هولو میدهانو. سلزی بهایمانو تو منم حساس ایل لببت یه تو پرتروس تو ایروبیت کریستیان آمانیو نه هولو باوقاتو و با گلوتو با گنزوو گفتولی اگل گلبت لیگل گلبت یه میگبا درجت نور درجتو. سلزی یه مجمع مراو بسامین آمریکا یالوتن اگل گلوت ناسفالن یه میلت یا که که مگه بهایمانو تیمتا اینجا و دستانی تک قبل نو. مکنیاتم زاکا و ویالوتن میمنان کدام سو آباد هستند دالو تیوپیال لالوت میمنانی است واقعال زیالوت میمنان دگمو آمریکا کالوت گرای می تواند که به دلیلی نمیانه. به واشنگتن نا کبابی و هاگر سبکاتی اجراتیون منفس کدوسان نام رافه کدوسان کدستارسی ما بیت کرسیانن به موکل به فیرماسن اجرات ولایی تگنجد مگابی هایمانو تصفیه مکویا. کاولت سامت به فیت به بچو آبونه ماتیوسی کربون یا ابرن نصراتی یا که به مکابل ممتاز چون تنگرو یا مگنایی ابزوان سرچت اغلبلو درجیت لادر رگل لچو اکبابل مسگانا اکربال سلهولم نگر خزابیهی مسگانو بچو آب باتا چن آبونه ماتیوس کدم اندگلت ات یزاره هولت سامت هواری اویت لکو یزاو و دسامین آمریکا متاو کواشنگتن دیسی هاگر سوکت ریکا باباس کبوسو ابونا فانو ایلگارا نیم یه زاویه هاگر سوکتو می دیاک فلا لفیس لنا برگون این نعقل گلوت به ملا عالم لمسفات یا لچون کد یزاو متاو سفیویی تارگن نبره سویه سوال خیابیری فت سوال بوسو آباد هچن یه دک مبتن کهولت تامت و حالا تقبارای لامادرگ خیابیر فکر دول لنال نیم مودزی هاگر گلوت لامگواتی وسن نو مجمع ریا کجت ارسک کتما ولد اسادگا لتلک کبر بس اگز زیاد رسش بیت کرستیان ناتنا بیت کرستیان یان دان داشنن بس اگوا بارکات لک درجه است تادرس نیادگموک ان ملالن نگروش تدراد دلولن بلن ی بیت کرستیان تلکو مادافن تجویید لمن نه گزیاتشنن تتکمن با جوابو امیت بک بنن منفس کدوس بردان متن سرتان یه معلف حیوانو تایی جدیت اصل لبن یه بس آب باتشنن تریت کبلن و دزی سرمت آدگمو با ونت بتعمی میاسد است و نگر کبوس آبادت چن جمرو لیک ما امرانم بزیس زرفیت سمار روحلو بکن النت به فصوم فکر تکبلون انجام دنامت آچوبلو بس فیو عجل گلوتن دن عجل گلی عجل گلوتون بر کفته ولن علنا خیابی هرنسل نصو بتعمد درگن نام سجن علن لیکا ما امران فانچاو میچه ایر ساعت ما گاراتی از فلگاو بات آبی اویال لوندگ گموش به ماسوگد یه پروداکشن ترات لمس تبک مونم به مجلس لیلچ آهگور سبکت نه ادباراتم آبرو لمس رات کاسه و بر راچین کفتن او بلوال. بهتره بیش از بعد اچین سیچان نکو بات یه نبره بزو گیزه سواسته ایتی میسات بات یه زی یه پروداکشن دگ گموش بات آبی اچوال یه میل استه ایت که بزو سوچی کاروال بس اون نداشتم استه ایتون یه تکبلو واکاچول جو چه یالو لنجام مرایسات آلو. دیگرگموشون که من نسکرم بچون اگر روش آن دو نزیک یا یه ساعت وسط داو به یه سامنتو آداب دیس پروگرامو چی میآکارو یه بیت کسیالی جوش مفزات میچالو. سلزی آهن لمسالی آمیست
የተለያዩ ማበራት እና የቤተክርስቲያን አገልጋዮች በአምስት ደረጃ ያየር ሰዓት ይወሰዳሉ። ይሄ ማለት በሳምንት አምስት ቀናት የተለያየ መራግብር ይኖርናል ማለት ነው። የኛን ሳንጨምር የአየር ሰዓቱ በብዛት ደግሞ በዚህ ሲሸፈን የኛ ጋዜጠኞች ውስን በሆነ ፕሮዳክሽን ላይ የጣፈጠ መራግብር እንዲሰሩ ያደርጋቸዋል። ብዙ ቦታ ላይ እንዲሮጡ አያደርጋቸውም። ስለዚህ የነመጋቢያ ሃይማኖት ወደኛ መምጣት የፕሮዳክሽን ጥራት ይኖርናል ማለት ነው። ስለዚህ በርትተው እንደሚሰሩም ተስፋ እናደርጋለን። የቤተክርስቲያኒቷን ቀኖና ስርዓት ተጠብቀው አስጠብቀውም ሰማይትነት እየከፈሉም እዚህ ደረሱ ስለሆነ መጠበቅ ብቻ ሳይሆን አስጠብቀውም እንደሚሰሩ ተስፋ እናደርጋለን። መጋቢ ሃይማኖት ተስፋዬ መቆያ ባህረ ጽበባት መንፈሳዊ ቴሌቪዥን ምራህ ግብር በዋናነት በቀኖናዊ ጉዳዮችና በማህበራዊና ቤተሰባዊ ጉዳዮች ላይ እንደሚያተኩር ገልጸዋል። ከሰሜን አሜሪካ ሆነን ወደዚህ ማስተላለፍ ምን ፈልገው በርካታ ምእመናን ከሀገራቸው በኢኮኖሚም ይሁን በሌላ ምክንያት ተሰደው ከሀገር ወጥተዋል። በጣም ብዙ ህዝብ ውጪው ዓለም አለ። ነገር ግን ከሀገር ተሰደው ሲሄዱ እምነታቸውን በልባቸው ተሸክመው ነው የሄዱት። በጣም የሃይማኖት ጥንካሬ ያላቸው በውጪው ዓለም እየኖሩ መንፈሳዊ ህይወት የሚኖሩ ህይወታቸው አስተማሪ የሚሆን በርካታ ምእመናን አሉ። እነሱ በሀገር ቤት ላሉ በሀገር ቤት ደግሞ አንዳንድ ቦታ ላይ ስንመለከት ለከት ወጣቱም ይሁን አንዳንዱ ትውልድ በእምነቱ ለዘብተኛ ሆኖ ቤተክርስቲያኑን ትቶ ቤተክርስቲያን ትልቅ ፈተና ላይ እንዳለች ያየን ነውና መንፈሳዊ መነቃቃት ለመፍጠር በመጮት ሀገር ውስጥ ሰዎች ቢኖሩም ሀገራቸውና ሃይማኖታቸውን አጠንክረው እንዴት እንደሚወዱ ለማሳየት በስነ ምግባር በትዳርና በልጆች አስተዳደግ ዙሪያ ላይ ደግሞ በኢትዮጵያው ሰፊ ስራ መስራት ስላለበት በጣም ብዙ ምሁራን ከሀገር ውጭ አሉ። እነዛን ምሁራን በዚህ ሚዲያ ያቀርብን ትውልድ ለመቅረጽ አስበን የጀመርነው ነው። እንግዲህ ብፁዓን አባቶቻችን ጸሎት ይርዳን። ብፁዕ አቡነ ማቴዎስ ሚዲያው በመላው ዓለም የሚገኙ ኦርቶዶክሳዊ ምእመናን በመሆኑ በሌሎች ሀገረ ስብከት ያሉ ገዳማትና አድባራት ወደ ሚዲያው በመምጣት አብረው ሊሰሩ ይገባል በማለት መልእክት አስተላልፈዋል። በመርሃ ግብሩ ላይ ብፁዕ አቡነ መቃርዮስ የሶማሌና ምስራቅ ሀረርጌ ሀገረ ስብከት ሊቀ ጳጳስ ተገኝተዋል። እንግዲህ እግዚአብሔር ዛሬ ፈቃዱ ሆኖ ብዙ ጊዜ የታሰበበት በተለይ በሰሜን አሜሪካ በቨርጂኒያ በሜሪላንድ አካባቢ ያሉ አብያተ ክርስቲያናት ሚዲያ እንዲጠቀሙ የዛሬ 2 ዓመት በማሳሰቢያነት እንደዚሁም ከዚህ ደብዳቤ ይዘን ሄደን ከቀሲስ መጋቢ ሃይማኖት ተስፋዬ ጋራ በአካባቢው ሚዲያ አገልግሎት እንዲጠቀሙ ማሳሰቢያ አድርገን ውይይት አድርገን ነበር። እንደ አጋጣሚ በ2012 የተከሰተው ወረርሽኝ ወይንም ደግሞ ይሄ ኮሮና የተባለው በዓለም አቀፍ ደረጃ ሁኔታዎችን ስለዘጋጋብን በዚህ የሀሳባችንና የውይይታችን መቋጫ ሳያገኝ እስከ ዛሬ ድረስ ደርሶ ነበረ። አሁን ግን ጊዜ ገቢር ለእግዚአብሔር ጊዜውም ህመሙም እንደገና ደግሞ ይሄ በሽታው ክትባትም እየተገኘለት መጥቶ አሁን መንቀሳቀስ ስለተጀመረ ወንድማችን መጋቢ ሃይማኖት ቀሲስ ተስፋዬ በዚያን ጊዜ ያደረግነውን ውይይትና ማሳሰቢያ አክብረው አጠናክረው መጥተው ዛሬ በዚህ በቢሮአችን ወይንም ደግሞ የሚዲያው ቢሮ በመገኘት ሰዓት ወስደው በሰሜን አሜሪካ ያሉትን በተለይ ደግሞ የመንፈስ ቅዱስ ጽራ የመንፈስ ቅዱስ ቤተ ክርስቲያን ወይ አርሴማ ገዳም በዛ አካባቢ የሚተላለፈውን መንፈሳዊ ፕሮግራም ለማስተላለፍ ፈቃደኛ ሆነው ወገኖቻቸውን ልጆቻቸውን በማስተባበር ይህንን ሚዲያ እንዲጠቀሙ ዛሬ መጥተው በዚህ በቢሮአችን ይገኛሉ። አሁን እንግዲህ ዋናው ነገር ምንድን ነው? ሚዲያው የተከፈተው በዚሁ በአካባቢ በኢትዮጵያ ብቻ ላለው ነገር አይደለም። በዓለም ያሉ ወገኖቻችን፣ በዓለም ያሉ ልጆቻችን ሁሉ በዚህ ተሳትፎ እንዲያደርጉ ነው። ዛሬ የምናየው ዓለም እሽቅድምድም ይዟል፣ በሌላው ደረጃ ስናየው ማለት ነው። ያንን እሽቅድምድም ቀድመን ወይንም ደግሞ መካከለኛ ሯጮች ሆነን የምንገኘው በመላ ያሉ ልጆቻችን ሲሳተፉ ነው። አለዛ የትም ልንደርስ አንችልም። እና እንደገና ደግሞ ሌላው ጥቅሙ ኢትዮጵያ ያሉ ወገኖቻችን አሜሪካ ያሉ ወገኖቻችንን ሲያዩ በሚዲያ ደስ ይላቸዋል።
እዛ ያሉ ነገሌ ናቸው እነዚህ ናቸው ልጆቻችንን አያያቸው ይያሉ በዛ የሚደሰቱ ብዙዎች ናቸው ብዙ ጥቅም አለው እዛ ያለውን በዓል ሲያዩ እዚያ ያሉት ልጆቻቸውን ሲያዩ እዚያ ያሉት ደስ ይላቸዋልና ሚዲያው ራሱ ዛሬ መስተዋት ሆኗል መተያያ ሆኗልና ይሄ መተያያ መስተዋት የሆነው ሚዲያችን ተጠናክሮ ቀደምት የሆነችው ቤተክርስቲያናችን ዛሬ ኋላ እንዳትቀርብን በእኛ ዘመን ሀገር ያስተካከለችው ሀገር የመራችው ሀገር ያቆየችው ቤተክርስቲያናችን ዛሬ የደረሰች እንዳይባል ወንድሞቻችን በዚህ ጠንክራችሁ በርትታችሁ ይሄንን ሚዲያ ታላቅ እንድታደርጉት ቢቻል ሁለተኛም ሌላ ሚዲያ ከፍተን እንቅስቃሴ እንድናደርግ ይሄንን በዚሁ ጭምር አደራ አላለሁ ዜናውን ያጠናቀረው ባልደረባችን መምህር አቤል አሰፋ ነው። በሰሜን ሸዋ ሰላሌ ሀገረ ስብከት ስለሚገኙ ማህበረ ካህናት በተለያየ ርዕሰ ጉዳዮች ላይ ያተኮረ ስልጠና ተሰጠ። መምህር ሰለሞን መንግስቱ ተጨማሪ አለው። ብርሃን ዓለም ቅዱስ ጳውሎስ ሰናይ እገሪሆም ለእለይ ዜናው ሰናይ ዜና ማለትም መልካሙን የምስራች የሚናገሩ እግሮች እንዴት ያማሩ ናቸው በማለት በሮሜ መልእክቱ ምዕራፍ 10 ቁጥር 15 ላይ በተናገረው መሰረት በሰሜን ሸዋ ሰላሌ ሀገረ ስብከት በሚገኙ ተወዳዳዎችና በፍቼ ሰላሌ በሀገረ ስብከቱ ከ300 በላይ ለሆኑ ማህበረ ካህናትና ሊቃውንት ስልጠና ተሰጠ። በሀገረ ስብከቱ ሊቀ ጳጳስ በብፁዕ አቡነ ቀውስጦስ አንጋፋውና አረጋዊ ሐዋርያ ያባት እንዲሁም በሀገረ ስብከቱ ዋና ስራ አስኪያጅ ጠበብየ ጠቢባን ሊቀ ስዩማን ሽፈራው ተሰማና በሀገረ ስብከቱ የመምሪያ ኃላፊዎች መምሪያ ሰጪነትና ስልጣኝነት እንዲሁም ከጠቅላይ ቤተ ክህነት በመጡ ምሁራን ስልጠናው በተለያዩ ጊዜያት የተሰጠ ሲሆን የስልጠናውም አይነት 8 የትምህርት አይነቶች ሲሆኑ ስርዓተ ቤተክርስቲያን ትምህርት ሃይማኖት ትምህርት ኖሎት ሂሳብ አያ ስርዓተ ቅዳሴን ያመሳሰሉት የተሰጡ ሲሆን በጫገል ደብረ መድኃኒት መድኃኔዓለም እንዲሁም በኩዩ ደብረ ምሕረት መድኃኔዓለም ቤተክርስቲያንና በፍቼ በሀገረ ስብከቱ በሰማዕቱ አቡነ ጴጥሮስ ቤተክርስቲያን በሸንቆሮ ደብረ መንክራት ቅዱስ ሚካኤል ቤተክርስቲያን አጠቃላይ ከ300 በላይ ለሚሆኑ ማህበረ ካህናት ስልጠናው በተለያዩ ጊዜያት ተሰጥቷል። ለቅዱሳን ሐዋርያት በሐዋርያት ሥራ ምዕራፍ 2 ላይ እንደተዘገበው በልዩ ልዩ ቋንቋ እንዲያገለግሉ የተሰጣቸው ጸጋ መሰረት በሰሜን ሸዋ ሰላሌ ሀገረ ስብከት ስልጠናው በኦሮምኛና በአማርኛ ቋንቋ ለስልጣኞቹ የተሰጠ ሲሆን አረጋዊውና አንጋፋው አባት ብፁዕ አቡነ ቀውስጦስ የሀገረ ስብከቱ ሊቀ ጳጳስ ለስልጣኞቹ አባታዊ መልእክትም አስተላልፈዋል። በሚያስተላልፉበትም ጊዜ እንዘታና ሲው ወለዘ ዓለም እስመ እኩይ መዋይልሁ ማለትም ቀኖቹ ክፎች ናቸውና ዘመኑ ሯጁ በማለት ብርሃን ዓለም ቅዱስ ጳውሎስ በኤፌሶን መልእክቱ ምዕራፍ 5 ቁጥር 16 እና 17 ላይ የዘገበውን ቃል በማንሳት አባታዊ ምክራቸውን ወደ ዓለም ሄዳችሁ ሁሉንም አስተምሩ የሚለውን የጌታን ትእዛዝ ትፈጽሙ ይገባችኋል በማለት አባታዊ መልእክት አስተላልፈዋል። በመቀጠልም በጠቢበ ጠቢባን ሊቀ ስዩማን ሽፈራው ተሰማ የሀገረ ስብከቱ ዋና ስራች በሀገረ ስብከታችን ባሉት ወረዳዎች በሙሉ ያሉትን ሊቃውንትና ማህበረ ካህናት በአካባቢው ቋንቋን እንዲያስተምሩ ጭምር ስልጠና የተሰጠ ሲሆን መንፈሳዊ አገልግሎታቸውንም እንዲፈጽሙ ከፍተኛ ስራ እየተሰራ መሆኑን ገልጸው ሀገረ ስብከቱ ይህንን መልካም ስራውንና ስልጠናውን አጠናክሮ ይቀጥላል በማለት ለስልጣኞቹ መልእክት አስተላልፈዋል። በመጨረሻም የሰርተፍኬት ምስክር ወረቀት በብፁዕነታቸውና በክብሩ ዋና ስራ አስኪያጁ ከተሰጠ በኋላ በብፁዕነታቸው አባታዊ ቡራኬ ተጠናቋል። የዕለቱ ዜናዎቻችን ይህን ይመስሉ ነበር። ዜናውን ያቀርብኩላችሁ ዲያቆን ለማስራት ነኝ። ከቀሪ የቴሌቪዥን መርሃ ግብሮቻችን ጋር እንድትቆዩን ጋብዛለን። ጤና ይስጥልን።